ኦሪት ዘፀአት ምዕራፍ 16። ወግዕዙ እምኤሎም ወበጽሑ ውስተ ገዳም ዘሲን ወውእቱ ማእከለ ኤሎም ወሲና አመ 15 ለካልእ ወርኅ እምዘወፅኡ እምድረ ግብፅ። ወአንጐርጐሩ ኵሉ ውሉደ እስራኤል በላዕለ ሙሴ ወአሮን ወይቤልዎሙ እምኀየሰነ ሶበ ሞትነ በመቅሠፍተ እግዚአብሔር በምድረ ግብፅ። አመ ንነብር ጥቃ ጽሕርት ዘሥጋ ወንበልዕ ሥጋ ወኅብስተ እስከ ንጸግብ አምጻእከነ አንተ ውስተ ዝ ገዳም ከመ ትቅትለነ ለኵልነ በኀበ ተጋባእነ። ወይቤሎ እግዚአብሔር ለሙሴ ናሁ አነ አወርድ ለክሙ ኅብስተ እምሰማይ ወይፃኡ ሕዝብ ወያስተጋብኡ ለለ ዕለቱ ከመ አመክሮሙ ለእመ የሐውሩ በትእዛዝየ ወእመ አልቦ። ወአመ ዕለተ ዓርብ ያስተዳልዉ ዘአብኡ ይኩኖሙ ካዕበተ ለለ ዕለት ወዘያስተጋብኡ ዘልፈ ለለ ዕለቱ። ወይቤልዎሙ ሙሴ ወአሮን ለኵሉ ሕዝበ እስራኤል በሰርክ ተአምሩ ከመ እግዚአብሔር አውፅአክሙ እምድረ ግብፅ ወበነግህ ትሬእዩ ኃይለ እግዚአብሔር በሰርክ ይሁበክሙ ሥጋ ትብልዑ ወበነግህ ኅብስተ እስከ ትጸግቡ እስመ ሰምዐ እግዚአብሔር ነጐርጓረክሙ ነጐርጓረ ዘታንጐረጕሩ አንትሙ በላዕሌነ። ወንሕነ ምንት ንሕነ ወዝ ነጐርጓረክሙ አኮ በላዕሌነ ዘታንጐረጕሩ አላ በላዕለ ፈጣሪ። ወይቤሎ ሙሴ ለአሮን በል ለኵሉ ኀበ ተጋብኡ ውሉደ እስራኤል ቅረቡ ቅድመ ፈጣሪ እስመ ሰምዐ ነጐርጓረክሙ። ወሶበ ተናገሮሙ አሮን ለኵሉ ውሉደ እስራኤል ኀበ ተጋብኡ ተመይጡ ውስተ ገዳም ወሱራኄ እግዚአብሔር ተርእየ በደመና። ወይቤሎ እግዚአብሔር ለሙሴ አነ ሰማዕኩ ነጐርጓሮሙ ለውሉደ እስራኤል ወበሎሙ በሰርክ ትበልዑ ሥጋ ወበጽባሕ ትጸግቡ ኅብስተ ወተአምሩ ከመ አነ ውእቱ እግዚአብሔር ፈጣሪ ዚአክሙ። ወመስየ ወመጽአ ፍርፍርት ወከደነ ኵሎ ትዕይንቶሙ ወበነግህ እንዘ የኀድግ ኅቡኦ በኵርጓኔ ትዕይንቶሙ እምፍጽመ ገዳም ድቁቅ ከመ ተቅዳ ወጻዕዳ ከመ ሐሳቲሃ ዲበ ምድር። ወርእዩ ደቂቀ እስራኤል ወይቤሎ ብእሲ ለካልኡ ምንት ውእቱ ዝ ኢያእመሩ። ወይቤሎሙ ሙሴ ዝ ውእቱ ኅብስት ዘወሀበክሙ እግዚአብሔር ከመ ትብልዑ። ዝ ውእቱ ቃል ዘይቤ እግዚአብሔር ከመ ትግበሩ አስተጋብኡ እምኔሁ በበንዋይክሙ ለለ ብእሲ በበኍልቈ ሰብኡ ለለ ርእሱ በንዋዩ ለያስተጋብእ። ወገብሩ ከማሁ ውሉደ እስራኤል ወአስተጋብኡ ዘብዙኅኒ ወዘኅዳጥኒ ወሰፈሩ በጎሞር ወኢፈድፈዶ ለዘብዙኅ አስተጋብአ ወኢሐጾ ለዘኅዳጠ አስተጋብአ ብእሲ ብእሲ ለለ ማኅደሩ አስተጋብአ። ወይቤሎሙ ሙሴ ለደቂቀ እስራኤል ኢታትርፉ ለጌሠም። ወአበዩ ወኢሰምዕዎ ለሙሴ ወአቤቱ ለነግህ ወዐጸየ ወፂአ ወተምዐ ሙሴ በላዕሌሆሙ። ወአስተጋብኡ በበነግህ ለውሉዶሙ ወለርእሶሙ ወእምከመ ሞቀ ፀሐይ ይምሑ። ወበዕለተ ዓርብ ያስተጋብኡ ካዕበተ ጎሞር ለለ አሐዱ። ወቦኡ ኵሉ መኳንንተ ማኅበር ወይቤልዎ ለሙሴ ምንተ ንግበር። ወይቤሎሙ ሙሴ ዝውእቱ ዘይቤለክሙ ሰንበት ዕረፍት ወቡርክት ለእግዚአብሔር ጌሠመ ዘትገብሩ ሀለወክሙ ግበሩ ወዘታበስሉ ሀለወክሙ አብስሉ ወዘተርፈ አትርፉ ለነግህ። ወአትረፉ ለነግህ በከመ አዘዞሙ ሙሴ ወዕፄሂ ኢተረክበ ወኢተፈጥረ በላዕሌሁ። ወይቤሎሙ ሙሴ ብልዑ ዮም እስመ ዮም ሰንበት ዘእግዚአብሔር ወኢትትረከቡ በገዳም። ሰዱሰ ዕለተ ታስተጋብኡ ወአመ ሳብዕት ዕለት ሰንበት ኢትትረከቡ በገዳም። ወአመ ሳብዕት ዕለት ቦ ዘወፅአ እምሕዝብ ከመ ያስተጋብእ ወኢረከበ። ወይቤሎ እግዚአብሔር ለሙሴ እስከ ማእዜኑ ተአብዩ ሰሚዐ ትእዛዝየ ወሕግየ። ወርእዩ ከመ እግዚአብሔር ወሀበክሙ ዛ ዕለት ዕለተ ሰንበት። በእንተዝ ወሀበክሙ በዕለተ ዓርብ ምሳሐ ለክልኤቱ ዕለት ወይንበር ብእሲ ለለማኅደሩ ወኢይፃእ እምንባሬሁ አመ ዕለተ ሰንበት። ወአሰንበተ ሕዝብ በዕለተ ሰንበት ወሰመይዎ ውሉደ እስራኤል መና ወውእቱ ድቁቅ ከመ ፍሬ ተቅዳ ወጻዕዳ ከመ አሳትያ ወጣዕሙ ከመ አያያተ መዓር። ወይቤ ሙሴ ዝ ውእቱ ቃል ዘአዘዘ እግዚአብሔር ከመ ትምልኡ ጎሞረ መና ውስተ መሳይምቲክሙ ከመ ይትዐቀብ ለውሉድክሙ ከመ ይርአዩ ኅብስተ ዘአብላዕኩክሙ በገዳም አመ አውፃእኩክሙ እምድረ ግብፅ። ወይቤሎ ሙሴ ለአሮን ንሣእ ቆጽለ ወርቅ አሐተ ረቃቀ ወግሉ ባቲ መሶበ ወአንብር ወውስቴታ መና ምሉአ ጎሞር ቅድመ እግዚአብሔር ለደኃሪ መዋዕል ለደቂቀ እስራኤል ከመ ይርአዩ ኅብስተ ዘበላዕክሙ አንትሙ በገዳም እስመ ከመዝ አዘዞ እግዚአብሔር ለሙሴ እንበለ አምም። ወአንበሮ አሮን በቅድመ መርጡል ከመ ይትዐቀብ። ወደቂቀ እስራኤል በልዑ መና 40 ክረምተ እስከ ይበጽሑ ምድረ ኀበ ያነብሮሙ እግዚአብሔር ልዑል እስከ ደወለ ፊንቆን። ወጎሞር 10 እድ ዘ3 መስፈርተ ኢፍ ይእቲ።